ନାଇଁ, ନାଇଁ, ଆମେ ଯଦି ପ୍ରକୃତରେ ଆମର ମାମୁଁ ଘରକେ ଆସିଛୁଁ, ହଁ। ବେଲେ ଆମେ କଥାଟେ ପଚରାଲେ ସେ କହି ପାରଲେ ଜାନମୁ ଯେ ଇଟା ସିଓର ମୋର ମାମୁଁ ଘର ବୋଲିକରି। ହଇରେ ଭାଇ ଖାଇ, ତତେ କହୁଥିଲେ ନାଇଁ ପଚରା ବୋଲି, ଇହାଦେ ତତେ କେଚଡ଼ାମି ବଏଲା। ମାମୁଁ, ହଁ? ଏ ଦୁଇଟା କେଲି କରୁନ୍, ଆମେ ଦୁଇଟା ଫିଲ୍ଡକେ ଯାଉଁ। ଯାଅ, ଆମେ କ୍ରିକେଟ ଖେଲମା, ଯାଅ। ହେନ୍ତି ନାଇଁ ହୁଏ। ପଚର, ପଚର, କାଣା ପଚରଉଛେ ଯେ ପଚର। ହେନ୍ତା କାଏଁ? ହଁ, ପଚର, ଚିନ୍ତା ଛାଡ଼। ଏ କହ, କହ, କହ ଗୋ ମାଇ। ଇଟା ପରେ ମୋର୍ ଭଞ୍ଜା ନାଇଁ ସେ। ହେଟା। ଏ କହ, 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 କହ ଗୋ ମାଇ। ମାଇ ଗୋ, ତୁମର ଜନମ କଥା ଟିକେ ଦେବ ବୁଝାଇ ଗୋ। ମୁଇଁ ଜାନୁଥିଲି, ଜାନୁଥିଲି, ମୁଇଁ ଜାନୁଥିଲି। ହେଁ? ମୁଇଁ ଜାନୁଥିଲି ଗୋ। ମୂଲରୁ ଧଇଲେ ସିନା ଗୋ ଜାନି ହେବା। ସତେ, ସତେ। ଏ ତୁମର ଜନମ କଥା ଟିକେ ଦେବ ବୁଝାଇ ଗୋ। କହ, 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 କହ ଗୋ ମାଇ। ଏ ତୁମର ଜନମ କଥା ଟିକେ ଗୋ ଦେବ ବତାଇ। କହ, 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 କହ ମୋର ଗେଲେ ମାଇ। ମାଇ ଗୋ। ୱା। କେନ୍ତା ଜିନିଷଟେ ପଚରାମି ଜାନିଛ? କହ। ଆଗୋ ସେ ତ ଦ୍ୱାପର କଳି ଛାଡ଼ି କରି କହେବ ଗୁରି ଗୋ, ଛାଡ଼ି ତାକୁ କହେବ ଗୁରି। ଆଗୋ ମାଇ। ହଁ। ସତ୍ୟ, ତ୍ରେତୟା, ଦ୍ୱାପର ଆର୍ କଳି ଯୁଗ ନାଇଁ ଥିବା। ଆର୍ ତମେ ସେ ରାଧାର ଜନମ ଟିକେ କହବ। ଆମେ ନାଇଁ ଜାନି ଗୋ, ହେନ୍ତା ମାନେ କାଁ କାଣା କହୁଛ ଯେ? ତାପରେ ଆର୍ କେନ୍ଟେ ଜାନିଛ ଗୋ? କାଣା? ଇ ଯେନ୍ ପଦ୍ମ ଫୁଲରୁ ରାଧାର ଜନମ ନାଇଁ କରୁଛନ୍, ହେଟା ବି ନାଇଁ କହବ। କାଣା କହେମି ସିନା? ସତ୍ୟ ଯୁଗରେ ଲକ୍ଷ୍ମୀ ସ୍ୱରୂପା ହେଇଥିଲେ, ସେଟା ବି ରାଧା ହେଇଥିଲେ, ସେ ରାଧା ଜନ୍ମ ବି ନାଇଁ। ହଁ, ହଁ, ହଁ। ତ୍ରେତୟା ଯୁଗରେ ସୀତା ହେଇଥିଲେ, ପାତାଳକେ ଗଲା ବେଲେକେ ଧଇଲି ତୋର ପଣତ ତୁ ବୋଇଲୁ ରଘୁନାଥ, ଦ୍ୱାପରେ ଭେଟ ହେଇବ କହିଥିଲୁ ରେ ଯେନ୍ ବଲସ, ସେ ରାଧା ବି ନାଇଁ। କଳି ଯୁଗର ବୃନ୍ଦାବତୀ ରାଧା ବି ନୁହେଁ। କାଣା ସିନା? ହେଁ? ମାଇ ଗୋ, ହଁ। ଆଗୋ ସତ୍ୟ, ତ୍ରେତା, ଦ୍ୱାପର, କଳି, ତହିଁରେ ନଥିବଟି ବଲି ଗୋ, ତହିଁରେ ନଥିବ ଗୋ ଗୋରୀ। ପଦ୍ମ ଫୁଲର ଯେ ଜନମ, ପଦ୍ମ ଫୁଲ ରାଧା ଜନମ, ନେ ପଚାରେ ତତେ ଗୋ ଧନ, ନେ ପଚାରେ ତତେ ଗୋ ଧନ। ଏ କଥା ବୁଝାଇ କହ ପ୍ରାଣ ସହି। ସତେ? ଏ କଥା ବୁଝାଇ ଗୋ କହ ପ୍ରାଣ ସହି, କହ ପ୍ରାଣ ସହି। ଆଗୋ ମାଇ। ହଁ। ମୋର୍ 2 ନମ୍ବର ଗୁରୁ ଲେଖିଛନ୍ ଇଟା। କାଏଁ ବୋଲି? ଏ ଅଧମ ସମୀର ଗୋ ପଦ ଯୋଡ଼ଇ। କହ, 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 କହ ଗୋ ଗେଲେ ମାଇ। ସଖା, ଲକା ଗଛ୍ ଦେଖିଛ, ଲକା ଗଛ୍? ହଁ। କଞ୍ଚା ହେଇଥିଲେ କେନ୍ତା ଦିଶସି? ଫୁଲି ଫୁଲିକିରି ଥିବା। ହେଁ? ଯଦି ବତରି ଗଲା, ତୁଲି ଆନବ, ଆର୍ ଖରାରେ ପକେଇଦେଲେ କେନ୍ତା ହେସି? ଚେପ୍ଟା ହେସି। ମାଇ ଘରକୁ ଦେଖ। ନାଇଁ କା? ଇ କଥାଟା କହ ଯେ ତାପରେ ଯେ ଆମେ ବିଶ୍ୱାସ କରମୁ ମୋର୍ ମାଇ ବୋଲିକିରି। ତମେ ଭଲ୍ ଲୋକ୍ ହେଇଥିତ ବୋଲେ ହେନ୍ତା କଥା ମାନେ ମତେ ପଚରେଇଥିତ ଗୋ? ନାଇଁ ପଚରଉଁ। ତମେ କେନ୍ତା କରି ଆଗ କରି ଆଦର ଗୌର ନାଇଁ କଲ? ଆହା, ମୋର୍ ଭଞ୍ଜା, ସେ ଛୋଟିଆ ଦିନେ ଦେଖିଥିଲି ମୁଇଁ, ଏଡ଼କିଟେ ହେଲେନ ବୁଲି କାଏଁ ସେ ଆଇଛନ୍। ହେନ୍ତା ବୋଲିକିରି ନି କହେଲ ମତେ, ଆର୍ କେନ୍ତା କରି ସେ ମେର୍ହା ପିଟଲା ହେନେ ପିଟି ଦେଲ ବାଡ଼ିଟିକୁ। ହେଥିଲାଗି ବୋଲି ମତେ ଏଇଟା ପଚରାଲ ନା? ବୋଇଲେ ଶୁଣ, ଶୁଣ। କହ, କହ। ଆଗୋ ଶ୍ରୀମତୀ ମତି ଶୁଣ ଗୋ ଶ୍ରୀପତି ମୋହର ଆଦ୍ୟ ଜନମ। ହଁ, ହଁ। ଆଗୋ ଶ୍ରୀମତୀ ମତି ଶୁଣ ଗୋ ଶ୍ରୀପତି ମୋହର ଆଦ୍ୟ ଜନମ। ହଁ, ହଁ। ଆଗୋ ଶ୍ରୁତ ଶୃଙ୍ଗ ପର୍ବତେ ବସି କରି। ଆଗୋ ଶ୍ରୁତ ଶୃଙ୍ଗ ପର୍ବତେ ବସି କରି, ଆଗୋ ବିଷ୍ଣୁ କରୁଥିଲା ଧ୍ୟାନ ମଗନ। ବିଷ୍ଣୁ କରୁଥିଲେ ଧ୍ୟାନ। ମାମୁଁ, ଆଗୋ ସତ୍ୟ ଯେ ତ୍ରେତୟା ଦ୍ୱାପର ଯେ କଳି, ନଥିଲା ସପ୍ତ ସାଗର। ଆଗୋ ବିଷ୍ଣୁ ଯେତେବେଳେ ଧ୍ୟାନ କରୁଥିଲା, ଆଗୋ ବିଷ୍ଣୁ ଯେତେବେଳେ ଧ୍ୟାନ କରୁଥିଲା, ହଁ, ହଁ। ତା ଅଙ୍ଗ ସତ ଜନ୍ମ ହେଲି ଗୋ ମଗନ। ତା ଅଙ୍ଗ ସତ ଜନ୍ମ ହେଲି। ତମେ କାଁ ବୋଲୁଥିଲ? ହଁ, ହଁ। କେଭେ ଜନମ ହେଇଛ? ହଁ, ହଁ। ତୁମର ନାଁ କାଣା ବୋଲୁଥିଲ କାଁ ଯେ? ହଁ, ହଁ, ହଁ। ଆଗୋ ମୋର ନାଁ ରାଧା ମୁଇଁ ଗୋ ଗୋପେ ସୁନ୍ଦରୀ। ହଁ, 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 ହଁ। ମୁଇଁ ଅବତାରୀ ଗୋ ମା, ମୁଇଁ ଅବତାରୀ ଗୋ ମା, ମୋର ନାଁ ରାଧା ମୁଇଁ ଗୋ ଗୋପେ ସୁନ୍ଦରୀ। ବହୁତ ସୁନ୍ଦର ଦୃଶ୍ୟ ଗୋ। ହେଥିଲାଗି ତ ପଲେଇ ଆଇଛ। ହଁ, ହଁ। ମୁଇଁ ଅବତାରୀ ଗୋ ମା, ମୁଇଁ ଅବତାରୀ ଗୋ ମା, ମୋର ନାଁ ରାଧା ମୁଇଁ ଗୋ ଗୋପେ ସୁନ୍ଦରୀ, ଗୋପେ ସୁନ୍ଦରୀ। ମୁଇଁ ଅବତାରୀ ଗୋ ମା, ମୁଇଁ ଅବତାରୀ ଗୋ ମା, ମୋର ନାଁ ରାଧା ମୁଇଁ ଗୋ ଗୋପେ ସୁନ୍ଦରୀ, ଗୋପେ ସୁନ୍ଦରୀ। ମାମୁଁ, ଆର୍ କାଣା ଜାନିଛ? ଏ ସେ ସତ୍ୟ ଯୁଗରେ ଲକ୍ଷ୍ମୀ ଅବତାର, ତ୍ରେତୟାରେ ସୀତା ସତୀ, ଦ୍ୱାପରର ସତେ ରାଧା ରୂପେ ଜନ୍ମ, କଲି ଯୁଗେ ବୃନ୍ଦାବତୀ। ସତ୍ୟ ଯୁଗରେ ଲକ୍ଷ୍ମୀ ଅବତାର, ତ୍ରେତୟାରେ ସୀତା ସତୀ, ଦ୍ୱାପରର ସତେ ରାଧା ରୂପେ ଜନ୍ମ, କଲି ଯୁଗେ ବୃନ୍ଦାବତୀ। ସେ ସତ୍ୟ ଯୁଗରେ ଲକ୍ଷ୍ମୀ ଅବତାର, ସେ ସତ୍ୟ ଯୁଗରେ ଲକ୍ଷ୍ମୀ ଅବତାର। ମୁଇଁ ଅବତାରୀ ଗୋ ମା, ମୁଇଁ ଅବତାରୀ ଗୋ ମା, ମୋର ନାଁ ରାଧା ମୁଇଁ ଗୋ ଗୋପେ ସୁନ୍ଦରୀ, ଗୋପେ ସୁନ୍ଦରୀ, ଗୋପେ ସୁନ୍ଦରୀ। ମାମୁଁ, ହେଲା। ହେଲା ଗୋ, ହେଲା, ହେଲା। ଆଗୋ ଶୁଣି ରାଧିକା ହୋଇଲେ ମୌନ। ଆରେ ମଦନ ଆରତେ ନନ୍ଦ ନନ୍ଦନ। ରାଗେ କବାଟକୁ ମାଇଲେ ଲାତେ। ଫିଟି। ଫିଟିଲା ଖଞ୍ଜା ଅରଗଲି ସହିତେ ଶ୍ୟାମ ଭିତରକୁ ଗଲେ। ଆଗୋ ଉଠ ରାଈ ବୋଲି ବେନି ଭୁଜ ତୋଲି ନାରାୟଣ ନାରାୟଣ ହୋ। ସେ ତ ପର୍ଯ୍ୟଙ୍କ ପରେ ବସିଲେ ନାରାୟଣ ହୋ। ଆର୍ ଯାଉଛୁଁ ଗୋ ଦାଦା ମାନେ, ଯାଉଛୁଁ ଗୋ ଭାଇ ମାନେ, ଯାଉଛୁଁ ଗୋ ମା ମାନେ। ଯାଉଛୁଁ ଗୋ ଦାଦା ମାନେ, ଯାଉଛୁଁ ଗୋ ଭାଇ ମାନେ।